ມໍລະດົກລ້ຳ ຄຸນນະທຳອັນລ້ຳຄ່າ ທັງສູ່ຂວັນຕັ້ງແຕ່ເຄົ້າ ເບິດໂຄດເຫງົ້າເຈົ້າສາບສູນ. ຜູ້ມີບຸນພະລາກວ້າງ ເຂດຂວາງແດນໄກ ກະເບີດໄປບໍ່ມີສິ້ນ ຈາກຖິ່ນດິນສະຫຍາມ. ເຈົ້າຜູ້ຈົບບຸດໜ້າ ບໍ່ມີທຳຊິສືບຕໍ່ ບໍ່ໄດ້ກໍ່ສືບໄວ້ ເມືອງບ້ານຊິເປົ່າແປນ. ທຸກທ່ານເຄີຍສັງເກດບໍ່ຄັບວ່າ ເວລາພາກອີສານມີງານມົງຄົນ ຫຼື ງານບຸນຕ່າງໆ ເຮົາຊິມັກໄດ້ຍິນຄຳວ່າ ມາເດີຂວັນເອີຍ ແລະ ພິທີແບບນີ້ຊິມີສະເພາະຄົນເຖົ້າຄົນແກ່ເທົ່ານັ້ນທີ່ເຮັດ ແລະ ເດັກເຍົາວະຊົນລຸ້ນໃໝ່ຢ່າງພວກເຮົາ ສາມາດເຮັດພິທີແບບນີ້ໄດ້ບໍ່? ແລະ ພວກເຮົາໄດ້ໃຊ້ຫຼັກການບັນໄດຫ້າຂັ້ນຂອງວິຊາເອດໃນການສືບຄົ້ນຂໍ້ມູນຄັບ. ໂດຍຂັ້ນຕອນທີໜຶ່ງ ເຮົາໄດ້ຕັ້ງສົມມຸດຕິຖານວ່າ ພິທີການສູ່ຂວັນ ເດັກນ້ອຍລຸ້ນໃໝ່ຢ່າງພວກເຮົາ ສາມາດເຮັດໄດ້ບໍ່? ຂັ້ນຕອນທີສອງ ສືບຄົ້ນຄວາມຮູ້. ເຮົາໄດ້ສືບຄົ້ນຖາມປາດຊາວບ້ານໂດຍຕົງຄັບ. ສີສີສິດທິພະພອນ ບໍວອນແຫວນວິເສດ ອະດິເລກຕິໂຊ ໄຊຍະມັງຄະລະ ມະຫາສິລິມັງຄະເລດ ສັດຕະເພດອາຄອມ. ຕົ້ນຕຳລັບກໍຄືຄຸນພໍ່ຄຳພາ ສຸກສິລິ ເປັນຄູບາອາຈານ ຄູມີຄ້າຍຄືກັນນັ້ນແຫຼະ ຂໍ້ປະຕິບັດ. ພະຂວັນມີຢູ່ສາມຊັ້ນ ຫ້າຊັ້ນ ເຈັດຊັ້ນ ເກົ້າຊັ້ນ ກະແລ້ວແຕ່ຊິເລືອກເອົາ. ຂັ້ນຕອນທີສາມ ສະຫຼຸບອົງຄວາມຮູ້. ໂດຍເຮົານຳອົງຄວາມຮູ້ທີ່ໄດ້ມາຈາກປາດຊາວບ້ານ ຫຼື ສື່ຕ່າງໆ ນຳມາສະຫຼຸບຄັບ. ຊຶ່ງພິທີບາຍສີສູ່ຂວັນເປັນປະເພນີສຳຄັນຂອງຊາວອີສານ, ຈັດຂຶ້ນເພື່ອຮຽກຂວັນ ຫຼື ເອີ້ນຂວັນ, ເສີມກຳລັງໃຈເພື່ອຄວາມເປັນສິລິມົງຄົນແກ່ຜູ້ຮ່ວມພິທີ. ຊຶ່ງໝໍພາມ ຫຼື ໝໍສູດຂວັນ ເປັນຜູ້ປະກອບພິທີ ແລະ ທຳໜ້າທີ່ກ່າວຄຳບາຍສີສູ່ຂວັນ ແລະ ອວຍພອນຕາມແບບສະບັບໂບລານ. ເຄື່ອງບາຍສີ ແລະ ເຄື່ອງປະກອບພິທີ ເປັນສັນຍະລັກຂອງຄວາມອຸດົມສົມບູນ, ຄວາມສາມັກຄີ ແລະ ເຄົາລົບຕໍ່ວັດທະນະທຳພື້ນຖິ່ນ. ຂັ້ນຕອນທີສີ່ ສື່ສານ ແລະ ນຳສະເໜີ. ພວກເຮົາໄດ້ນຳອົງຄວາມຮູ້ເລື່ອງການສູ່ຂວັນມາສື່ສານ ແລະ ນຳສະເໜີໃຫ້ກັບນັກຮຽນຊັ້ນມັດທະຍົມສຶກສາປີທີ 1 ແລະ 6 ໃນລາຍວິຊາ IS ຄັບ ໂດຍການສາທິດການສູ່ຂວັນ ແລະ ບັນຍາຍໃຫ້ຄວາມຮູ້ເລື່ອງການສູ່ຂວັນຄັບ. ແລະ ຂັ້ນຕອນທີຫ້າ ບໍລິການສັງຄົມ. ພວກເຮົາໄດ້ນຳອົງຄວາມຮູ້ຕ່າງໆມາບໍລິການສັງຄົມ, ເນື່ອງຈາກເປັນຜູ້ຊ່ວຍພາມໃນງານປັດฉิມນິເທດ ແລະ ເປັນພາມສູ່ຂວັນໃນງານປະຖົມນິເທດນັກຮຽນໃໝ່ຄັບ. ອົງພະພຸດທາງ ລັດຖະກັງ ເພື່ອຊົດເຊີຍຄູ່ແຕ່ງງານ, ຄູ່ແຕ່ງງານເກົ່າ ຢືນລວມກັບຜູ້ເຖົ້າ ເຕົ້າລວມແຕ່ງຜູ້ດີ ເປັນເສດຖີໝັ້ນຍືນບໍ່ໃຫ້ ເພື່ອຊົດເຊີຍຄົນທຸກຄົນໃຫ້ ໃຫ້ເກີດເປັນຄົນລວຍ ເພື່ອຊົດເຊີຍ ໃຈປະສົງສ້າງກາງດົງກະວ່າທົ່ງ, ໃຈປະສົງຂີ້ຄ້ານກາງບ້ານກະວ່າດົງ, ໃຈປະສົງແລ້ວເມືອງແກ້ວກະດັນຮອດ, ໃຈປະສົງຍອດແກ້ວໃນຖ້ຳກະກົນຫາ, ໃຈປະສົງນ້ຳນາວາກໍລອຍລ່ອງ, ໃຈປະສົງຕາຝັ່ງແກ້ວຊິມາໃກ້ທໍ່ຝ່າມື. ຄັນເຈົ້າໄດ້ຂີ່ຊ້າງກາງຮົ່ມເປັນພະຍາ, ຢ່າຊິລືມຄົນທຸກຜູ້ຂີ່ຄວາຍຄອນກ້າ. ຄັນເຈົ້າໄດ້ຂີ່ຊ້າງກາງຮົ່ມສັບປະທົນ, ຢ່າຊິລືມຄົນຈົນຜູ້ແຫ່ນຳຕີນຊ້າງ.